ཡ་ཇུ་ལེ། དེ་རིང་ཚང་མ་ལ་སྐྱོད་པ་ཡང་ང་དང་དེ་རིང་ཤེས་རབ་སྙིང་པོ་དང་དེ་ཀ་ནེ་ང་དང་རྒྱུན་མཐུད་དེ་ཞུ་འཇུ། སྐྱོད་པ་ཡི་ཁ་ཐོག་ག་ངས་མདང་ནེ་དེ་ཙོགས་ས་དེ་རིང་ཡི་ཞུ་ཅེས་པོ་འཇའ་ན་རྟགས་རྒྱབ་སྟེ་ཕུལ་ཏེ་ཡོད། ཀ་བོ་དེ་རིང་ང་དང་ཚིག་པོ་ཁྱེར་ཏེ་ན་ཡི་ག་གཟིགས་ཟིན། ཤཱ་རིའི་བུ། དེ་ལྟར་ཆོས་ཐམས་ཅད་སྟོང་པ་ཉིད་དེ། མཚན་ཉིད་མེད་པ། མ་སྐྱེས་པ། མ་འགགས་པ། དྲི་མ་མེད་པ། དྲི་མ་དང་བྲལ་བ། དྲི་མ་དང་བྲལ་བ་གཅིག་པོ་ཞིག་སོང་། དྲི་མ་དང་བྲལ་བ་མེད་པ་ཟེར་ཁན་ནི་ཚིག་ཞིག་ཡོད་ད། དེ་ན་ཆུང་དྲི་མ་དང་བྲལ་བ་ཟེར། སྒྲིབ་པ་མེད་པ། གང་བ་མེད་པའོ་ཞུ་ཟེར། ད་འོ་དེ་ཚིག་པའི་ཁ་ཞུ་ཅེས་ཟེར། སྐྱོད་པ་ང་དང་དང་ད་ཤཱ་རིའི་བུ་ཟེར་དེ་ནི་འཕགས་པ་སྤྱན་རས་གཟིགས་ཀ་དེ་ནི་དྲི་བ་སལ། དེ་ནི་ང་དང་དྲི་བ་སལ་ཏེ་ཟབ་མོ་སྤྱད་པ་སྤྱོད་པ་འདོད་པ་དེ་ཇི་ལྟར་བསླབ་པར་བྱ་ཞུ་ཟེར། རིགས་ཀྱི་བུ་དང་རིགས་ཀྱི་བུ་མོས་དེ་ནི་ཟབ་མོ་སྟོང་པ་ཉིད་ཀྱི་ཆོས་ཉམས་སུ་ལེན་ན་ཉམས་སུ་ལེན་སྟངས་ལེན་འདུག་ག་ཟུག་ལེན་སྟངས་ལེན་ཚུལ་བོ་ག་ཟུག་ཞིག་ག་ནི་ཉམས་སུ་ལེན་དགོས་ས་ནོ་ཞུ་ཅིག་དང་། དེ་ནི་ཚོགས་སྦྱོར་གྱི་སྐབས་སུ་དེ་ནི་ཟབ་མོ་བཞི་སྦྱོར་ཟེར་ཏེ་སྟོང་པ་བཞི་སྦྱོར་གྱི་སྒོ་ནས་ཉམས་སུ་ལེན་དགོས་ས་ནོ་གསུངས་ཏེ་ཧ་ལ། དེ་ནི་ང་དང་དེ་བོ་དང་ཞུས། གཟུགས་སྟོང་པའོ། སྟོང་པ་ཉིད་གཟུགས་སོ། གཟུགས་ལས་སྟོང་པ་ཉིད་གཞན་མིན། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ནོ་ཞུས་སེ། དེ་བོ་ང་དང་ཞུས་སེ་ཟབ་མོ་བཞི་སྦྱོར་གྱི་སྐབས་སུ། ཟབ་མོ་བཞི་སྦྱོར་གྱི་སྒོ་ནས་ཉམས་སུ་ལེན་དགོས་ས་ནོ་ཞུས། དེ་ནས་དེའི་སྟེང་ན་དེ་ནས་ད་ཚོགས་ལམ་གྱི་སྐབས་སུ་ཟབ་མོ་བཞི་སྦྱོར་དང་། དེ་ནས་མཐོང་ལམ་གྱི་སྐབས་སུ་དེ་ནས་ཟབ་མོ་བརྒྱད་སྦྱོར་ཟེར་ཏེ་བརྒྱད་ལ་སྦྱར་ཏེ་དེ་ནས་ཨ་ཟུག་སོང་ཀྱང་ཟབ་མོ་བརྒྱད་སྦྱོར་གྱི་སྒོ་ནས་དེ་ནས་ཉམས་སུ་ལེན་དགོས་ས་ནོ་གསུངས་ཏེ་ཨ་ལ་འོ་ད་དེ་བོ་ནོ། ད་ཟབ་མོ་བརྒྱད་སྦྱོར་ཞུས་ན་མ་ཞུས་ན་དོན་དག་པོ་ཨི་ཀ་ནས་བརྒྱད་དུ་ང་དང་ཆོས་ཐམས་ཅད་སྟོང་པ་ཉིད་དེ། མཚན་ཉིད་མེད་པ། མ་སྐྱེས་པ། མ་འགགས་པ། དྲི་མ་མེད་པ། དྲི་མ་དང་བྲལ་བ་མེད་པ། སྒྲིབ་པ་མེད་པ། གང་བ་མེད་པའོ་ཞུས་སེ་བརྒྱད་དུ། འོ་ད་ཟབ་མོ་སྟོང་པ་ཉིད་པོ་དེ་བརྒྱད་དང་འབྲེལ་བའི་ཐོག་ནས་ཟབ་མོ་སྟོང་པ་ཉིད་ཨ་ནི་རང་བཞིན་གྱིས་མ་གྲུབ་པ། རང་ངོས་ནས་མ་གྲུབ་པ། ཆོས་ཐམས་ཅད་དེ་ནི་རང་བཞིན་གྱིས་མ་གྲུབ་པ་ཡིན་ནོ་ཞུ་ཁན་པོ་དེ་བརྒྱད་དང་འབྲེལ་བའི་ཐོག་ནས་ཞུས་པ་སང་ན་ཟབ་མོ་བརྒྱད་སྦྱོར་ཞུས་སེ། འོ་ད་ང་དང་མཐོང་ལམ་གྱི་སྐབས་སུ་ཡང་ན་འཕགས་པའི་ས་ཐོབ་པ་ཅིག་དང་མཉམ་པོ་ཧ་ལ་སྟོང་། འོ་ད་འཕགས་པའི་ས་ཐོབ་པ་ཅིག་དང་མཉམ་པོ་ཟབ་མོ་ཁྱེར་ཏེ་ན་ཟབ་མོ་སྟོང་པ་ཉིད་པོ་ཁྱེར་ཏེ་ན་འོ་ད་དེ་བརྒྱད་དང་འབྲེལ་བའི་ཐོག་ནས་ཉམས་སུ་ལེན་སྟངས་པོ་དེ་ཟུག་ཅིག་ནོ་ཞུས་སེ། གཙོ་བོ་ཁྱེར་ཏེ་ན་ད་ས་ང་དང་གཉིས་ཀ་མཐོང་ལམ་གྱི་སྐབས་སུ་གཙོ་བོ་དེ་ནི་ཟབ་མོ་བརྒྱད་སྦྱོར་དང་རྣམ་ཐར་སྒོ་གསུམ་གྱི་སྒོ་ནས་དེ་ནི་ང་དང་འོ་ད་ཅི་ཟེར་ཅེ་ན་སྟོང་པ་ཉིད་ཉམས་སུ་ལེན་ན་ནོ་ཞུས་ཏེ། རྣམ་པར་ཐར་པའི་སྒོ་སྟོང་པ་ཉིད་དང་མཚན་མ་མེད་པ་སྨོན་པ་མེད་པ་ཞུས། རྣམ་པར་ཐར་པའི་སྒོ་སྟོང་པ་ཉིད་ཞུ་ཁན་པོ་དང་པོ་ཁོ་རང་དེ་དེ་ལྟ་བས་ན་ཆོས་ཐམས་ཅད་སྟོང་པ་ཉིད་དེ་ཞུ་ཁན་པོ་རྣམ་པར་ཐར་པའི་སྒོ་སྟོང་པ་ཉིད་དང་། དེ་ནི་མཚན་མ་མེད་པ། མ་སྐྱེས་པ། མ་འགགས་པ། དྲི་མ་མེད་པ། དྲི་མ་དང་བྲལ་བ་མེད་པ། དྲི་བ་མེད་དྲི་མ་དང་བྲལ་བ་མེད་པ་ཞུ་ཁན་བར་དུ་ཚགས་པ་དེ་ནི་ང་དང་རྣམ་པར་ཐར་པའི་སྒོ་སྟོང་མཚན་མ་མེད་པ་ཞུ་ནོ། དེ་ནི་སྨོན་པ་མེད་པ་ཞུ་ཅེས་དང་སྒྲིབ་པ་མེད་པ་དང་གང་བ་མེད་པ་ཞུ་ཁན་པོ་རྣམ་པར་ཐར་པའི་སྒོ། དེ་ནི་སྨོན་པ་མེད་པ་ཞུས་སོ། འོ་ད་དེ་ཟབ་མོ་བརྒྱད་སྦྱོར་བའང་དེ་བརྒྱད་པའང་རྣམ་ཐར་སྒོ་གསུམ་མ་སྒོ་ན། འོ་ད་སྒོ་སྟེ་ཁྱེར་ན་ཨུ་ཟུག་ཨ་ཟུག་སྒོ་ཤེས་སུ་རྒྱག་ལ། ཨ་བོ་ཡོ་ཨ་ཟུག་ཕེ་སེ་ཨ་ཟུག་ཆུ་ཆེ་སུ་རྒྱག། ད་སྐྱོད་པ། རྩ་བའི་དག་ས་འོ་ནོ། ད་འོ་ད་མཐོང་ལམ་གྱི་སྐབས་སུ་ཟབ་མོ་བརྒྱད་སྦྱོར་གྱི་སྒོ་ནས་ཉམས་སུ་ལེན་པ། ད་སྐྱོད་པ་ང་ད། ད་འཕགས་པ་སྤྱན་རས་གཟིགས་དབང་ཕྱུག་ཤཱ་རིའི་བུ་ཞུས་སེ། ད་ང་དང་དང་དེ་ནི་མཐོང་ཚོགས་ལམ་གྱི་སྐབས་སུ་དེ་ནི་གཟུགས་སྟོང་པ་ཉིད། སྟོང་པ་ཉིད་གཟུགས་སོ། གཟུགས་ལས་སྟོང་པ་ཉིད་གཞན། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ནོ་ཞུས་ཨ་ལ། དེ་བཞིན་དུ་ཚོར་བ་དང་འདུ་ཤེས་དང་འདུ་བྱེད་དང་རྣམ་པར་ཤེས་པ་རྣམས་སྟོང་པའོ། དེ་ནང་བཞིན་གཟུགས་ལ་ཟབ་མོ་བཞི་སྦྱོར་སྦྱར་བ་ནང་བཞིན་ཚོར་བ་དང་འདུ་ཤེས་དང་འདུ་བྱེད་དང་རྣམ་པར་ཤེས་པའི་ཕུང་པོ་ཚང་མ་དེ་ནི་རང་བཞིན་གྱིས་མ་གྲུབ་པ་ཡིན་ནོ་ཞུས་ཟེར་ན། ད་དེ་བ་ཨ་ཟུག་གོ་ཅི་ཟེར། དེ་ཚང་མ་དེ་ནི་རང་བཞིན་གྱིས་གྲུབ་པའི་སྟོང་པ་ཡིན་ནོ་ཟེར་ཏེ་ཞུས་ས་ལ། དེ་ཞུས་ཚུལ་སྟོང་པའོ། རྣམ་པར་ཤེས་པ་རྣམས་ཀྱང་སྟོང་པའོ། ཚོར་བ་དང་འདུ་ཤེས་དང་འདུ་བྱེད་དང་རྣམ་པར་ཤེས་པ་རྣམས་སྟོང་པའོ། འོ་ད་རྣམ་པར་ཤེས་པ་རྣམས་སྟོང་པ་ཡིན་ནོ། དེ་དག་གི་སྒོ་ནས་དེ་ནི་ཚོགས་ལམ་གྱི་ཚོགས་སྦྱོར་གྱི་སྐབས་སུ་དེ་ཟུག་ཅོས་སེ་ཉམས་སུ་ལེན་དགོས་ས་ནོ། དེ་ན་ཚོགས་ས་དེ་ནི་འོ་ད་ཡང་འཕགས་པ་སྤྱན་རས་གཟིགས་དབང་ཕྱུག་གི་ཤཱ་རིའི་བུ་ཞུས་ས་ལ། ཤཱ་རིའི་བུ་ཟེར་དྲི་བ་སལ་པ་ས་ན་ཤཱ་རིའི་བུ། དེ་ལྟ་བས་ན་ཆོས་ཐམས་ཅད་སྟོང་པ་ཉིད་དེ་ཟེར། དེ་གསུངས་པ་སང་དེ་ནི་དེ་ལྟ་བས་ན་ཞུ་དང་། དེ་ལྟར་ཆོས་ཐམས་ཅད་སྟོང་པ་ཉིད་དེ། དེ་ལྟར་ཆོས་ཐམས་ཅད་སྟོང་པ་ཉིད་དེ། དེ་ལྟར་རོ། དེ་ལྟར་ཆོས་ཐམས་ཅད་སྟོང་པ་ཉིད་དེ་ཟེར་ན། དེ་གསུངས་པ་སང་དེ་ནི་ཆོས་ཐམས་ཅད་སྟོང་པ་ཉིད་ཡིན་ནོ། ཆོས་ཐམས་ཅད་སྟོང་པ་ཡིན་ནོ། སྟོང་པ་ཉིད་ཟེར་ན་ཆོས་ཐམས་ཅད་སྟོང་པ་ཡིན་ནོ། རང་བཞིན་གྱིས་མ་གྲུབ་པ་ཡིན་ནོ། རང་དབང་གིས་མ་གྲུབ་པ་ཡིན་ནོ། རང་ངོས་ནས་མ་གྲུབ་པ་ཡིན་ནོ། ཆོས་ཐམས་ཅད་དེ་ན་ཚོགས་ཆོས་ཐམས་ཅད་མཚན་ཉིད་མེད་པ་ནོ། མ་སྐྱེས་པ་ནོ་ཟེར་ཏེ། ད་དྲི་མ་མེད་པ་ནོ། དྲི་མ་དང་བྲལ་བ་མེད་པ་ནོ། དྲི་བ་མེད་པ་ཟེར་ཏེ་ཞུ་ནོ། ད་སྐྱོད་པ་ས་ན་གོ་མ་ཆོས་ཐམས་ཅད་ཏེ་ནེ་མདང་ཏེ་ནེ་གཟུགས་སྟོང་པ་ཉིད་གཟུགས་སྟོང་པ་ཡིན་ནོག། ཏེ་ན་ཙོགས་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པ་སྟོང་པ་ནོག། ད་ཏེ་ན་ཙོགས་ས་ཏེ་ནེ་ཆོས་ཐམས་ཅད་ཡོད་པ་ཙམ་ཞིག་ཡོད་ས་དེ་ཏེ་ནེ་ང་ཏང་རང་གི་ངོ་བོ་བཟུང་བ་ཆོས་ཀྱི་མཚན་ཉིད་ཞུས་སེ་རང་གི་ངོ་བོ་བཟུང་ཅེས་ཡོད་ཀྱང་ཡང་ན་ང་ཏང་འོ་ད་བདེན་པའི་ཡོད་མཁན་ཆོས་ག་ཟུག་ཞིག་ཡིན་ན་ཆོས་ཟེར་ན་ང་ཏང་ཡོད་མཁན་ནི་ང་ཏང་ཅ་ལག་ག་ཟུག་ཞིག་ཡིན་ན་དེ་ཚང་མ་སྟོང་པ་ཡིན་ནོག། རང་བཞིན་གྱིས་མ་གྲུབ་པ་ཡིན་ནོག། རང་དབང་གིས་མ་གྲུབ་པ་ནོག། རང་ངོས་ནས་མ་གྲུབ་པ་ནོག། དེ་སྐོར་ད་དེ་ན་ཙོགས་ས་དེ་ནི་ང་ཏང་བསམ་མཁན་ནི་ང་བོའང་རང་དབང་གིས་མ་གྲུབ་པ་ནོག། རང་ངོས་ནས་མ་གྲུབ་པ་ནོག། ང་ཏི་ང་ཟེར་ཏེ་ཁྲ་ལི་མེ་ཤར་ཏེ་ཡོད་མཁན་ཅིག་ཡོད་ཀྱག། ང་ཏང་ང་ཟེར་ཏེ་ཅིག་མདང་ནི་ཞུ་མཁན་ཚོ་རང་གཅེས་པ་བཅོས་སེ་ང་ཞིག་ཁྲ་ལི་མེ་ཤར་ཏེ་ཨི་ངའི་དོན་དག་ག་དེ་ནི་ང་ཏང་འོ་ད་འཛིང་མོ་བཏང་ཅེས་རྫུན་བཏང་ཅེས་ཕྲ་མ་བཏང་ཅེས་ཨི་ང་སྐྱིད་པོ་ཡོང་ན་བསམ་སྟེ་དེ་ནི་ང་ཏང་དེ་ཕི་སྡིག་པ་མི་དགེ་བ་མི་འདྲ་མི་འདྲ་རྫུན་བཏང་ཅེས་ད་མ་ནི་སྐྱོན་བཏང་ཅེས་ད་དེ་མི་འདྲ་མི་འདྲ་བཅོས་སེ་ན་ང་ཏང་ཨི་ངའི་དོན་དག་ག་འོ་དེ་ངའི་དོན་དག་ག་འོ་དེ་ང་བོ་ག་ང་བོ་ཟེར་ན་དེ་ནི་འོ་ད་རང་དབང་གིས་གྲུབ་པའི་ང་ཟེར་དོན་དག་ང་ཏང་བསམ་མཁན་ནི་ང་བོ་ང་ཏང་བསམ་མཁན་ནི་ང་བོ་རྒྱལ་ལ་བསམ་པ་མ་ནོག། ང་ཏང་རང་ངོས་ནས་གྲུབ་པའི་ང་ཟེར་ཏེ་གང་ལའང་མ་ལྟོས་པའི་ང་ཞིག་བསམ་འདོད་ཡོད་ཀྱག། ང་ཏང་འོ་དེ་ང་བོ་ཟེར་ཏེ་ན་ཧ་ལ་དེ་ང་བོ་ཞུས་ཏེ་ན་འོ་ད་དེ་ཙོགས་སེ་ང་ཐམས་མ་རང་བཞིན་གྱིས་མ་གྲུབ་པ་ནོག། ཆོས་ཐམས་ཅད་དེ་ཙོགས་དེ་ང་རང་བཞིན་གྱིས་མ་གྲུབ་པ་ནང་བཞིན་དེ་བོ་རང་དབང་གིས་གྲུབ་པ་མེད་ཀྱག། དེ་མ་གྲུབ་པ་ནང་བཞིན་དེ་ནི་ག་ཟུག་ཅ་ལག་ཅིག་ཡིན་ན་དེ་ནི་ཆོས་ཐམས་ཅད་བཟོ་ཅིག་ད་ག་ཟུག་ཡོད་ཚད་ཙམ་ཞིག་ཡིན་ན་དེ་ཚང་མ་རང་དབང་གིས་གྲུབ་པ་ཅིག་ཡང་མེད་ཀྱག། ཧ་ལེ། རང་དབང་གིས་གྲུབ་པ་ཅིག་ཡང་མེད་ཀྱག། བདེ་མོ་བཙོག་པོ་ཟེར་ཅོག་ཞིམ་པོ་མངར་མོ་ཟེར་ཅོག་དེ་ནས་ང་ཏང་རིང་མོ་ཐུང་ཟེར་ཅོག་རང་ངོས་ནས་གྲུབ་པ་ཅང་མེད་ཀྱག། དཔེར་ན་ང་ཏང་ཨ་ཟུག་རིང་མོ་ཞིག་གི་ཀ་དཔེ་བཏང་ན་རིང་མོ་ཞིག་ཡིན་ན་མི་ཊར་2་ང་ཏང་ཨ་ཟུག་ཁྱོངས་ཟེར་ན་ཨ་ཟུག་ཨི་རིང་མོ་ན་ཐུང་ངུ་ནོག་ཟེར་ན་ང་ཏི་ཅི་ལན་བཏང་། ཅན་ལན་ཁ་ཏ་བཏང་ཉན་ཅེས་མེད་ཀྱག། ང་ཏང་ཨི་རིང་མོ་ན་ཨི་མི་ཊར་2་སེ་ཤིང་ཅིག་ཁྱོད་དེ་ཨི་ཤིང་བོ་རིང་མོ་ན་ཐུང་ངུ་ནོག་ཟེར་ན་ང་ཏང་ལན་བཏང་ཉན་ཅེས་མེད་ཀྱག་ལ། དེ་ནས་མི་ཊར་2་ཅན་ནི་ཤིང་ཅིག་ཁྱོངས་ཟེར་ན་མི་ཊར་1་ཅན་ནི་ཤིང་ཅིག་ཁྱོངས་ཟེར་ཨི་མི་ཊར་2་སེ་ཤིང་བོ་ཨི་མི་ཊར་1་གི་སང་རིང་ང་ནོག་ཐུང་ང་ནོག་ཟེར་ན་རིང་ང་ནོག་ཟེར་ནོག། ཡང་དེ་སང་ཆེ་ཅིག་ན་ཐུང་ང་ནོག་ཟེར་ནོག། ད་འོ་དེ་མི་ཊར་2་ཅན་ནི་ཤིང་བོ་རིང་མོ་ནོག་ཐུང་ངུ་ནོག་ཟེར་མཁན་བོ་ཚང་མ་གཞན་ཞིག་ལ་བརྟེན་ནས་ཟེར་དགོས་སོ། གཅིག་ལ་ལྟོས་ཏེ་མ་ནི་ཟེར་ཐུབ་ཅེས་ཤིག་མ་ནི་མིན་ནོག། དེ་ན་ཙོགས་སུ་ནོག་ཟེར་ནོག། ག་ཟུག་ཅ་ལག་ཞིག་ཡིན་ན་དེ་ན་ཙོགས་ས་དེ་ནི་ང་ཏང་ཕ་རི་ཚུ་རི་ཟེར་ཙོགས། ཕ་རི་ཚུ་རི་ཟེར་ན་ཨ་བོ་ཕྱོགས་དང་ཡོ་བོ་ཕྱོགས་ཟེར་ཙོགས། ཨ་བོ་ཕྱོགས་ཟེར་མཁན་བོ་ང་ཏང་ཚང་མ་ནི་ཁོ་རང་ཁོ་རང་གྲུབ་ཆ་ག་ཙོགས་ཤིག་མེད་ཀྱག། ཡོ་བོ་ཕྱོགས་བ་སྟེ་ནི་ཨ་བོ་ཕྱོགས་ཟེར་ཏེ་གྲུབ་པ་ཀྱག་མ་ནི་ཡོ་བོ་ཕྱོགས་པོ་མ་ནི་གཡས་པ་མེད་ར་ལ་གཡོན་མ་མ་ནི་གྲུབ་ཅེས་མེད་ཀྱག། གཡོན་མ་མེད་ར་ལ་གཡས་པ་གྲུབ་ཅེས་མེད་ཀྱག། ང་ཏང་བསམ་བློ་བཏང་ན་འབྲེལ་མེད་ཙོགས་ཤིག་འབྲེལ་བ་མེད་མཁན་ཙོགས་ཤིག་ཡོད་ཀྱག་པ་ཡིན་ན་ཡང་དེ་བོ་ཁོ་ཨ་བོ་ཡོ་འབྲེལ་བ་ཡོད་ཀྱག། དེ་ན་ཙོགས་སེ་གཅིག་ལ་མ་བརྟེན་པ་ཅང་གང་གྲུབ་ཅེས་ཤིག་མ་ནི་མེད་ཀྱག། དེ་ང་ཏང་ང་ཟེར་མཁན་བོའང་ང་ཏི་ལིང་ངེ་ཤ་རེ་ཡོད་ཀྱག། ང་བོའང་ཕུང་པོ་ལྔ་ལ་བརྟེན་ནས་བཏགས་པ་ཙམ་ཕུང་པོ་ལྔ་ལ་ལྟོས་པ་ཙམ་ཡིན་ནོག་མ་གཏོགས་ཕུང་པོ་ལྔ་ལ་མ་ལྟོས་པ་ང་ཞིག་མ་བརྟེན་ནས་མེད་ཀྱག་ཞུ་ཚེ་དེ་ཙོགས་ལ་དེ་ནི་ག་ཟུག་ཡོད་པ་ཞིག་ན་ཚང་མ་རང་དབང་གིས་གྲུབ་པ་དང་རང་ངོས་ནས་གྲུབ་པ་མེད་ཀྱག། དེ་མེད་པ་དེ་ཙོགས་སེ་རང་ངོས་ནས་གྲུབ་པ་དང་རང་དབང་གིས་གྲུབ་པ་མེད་མཁན་ནི་དེ་སྟོང་པ་ཅང་མེད་མཁན་སྟོང་པ་བ་ང་ཏང་ཆགས་པ་བཅོས་སེ་སྡིག་པ་མི་དགེ་བ་ལ་སོགས་པ་དེ་ཟུག་བསགས་ཅེས་མེད་ཀྱག་ཟེར་ནས་ཨ་ལ་དོན་དག་པོ་དེ་བོ་ཞིག་ལ་འོ་ད་ཁ་ཏང་ཞུ་ན་ཆོས་ཐམས་ཅད་སྟོང་པ་ཉིད་དེ་ཞུ་ས་དེ་ན་དེ་མཚན་ཉིད་མེད་པ་ཞུ་ཅིག་དང་མཉམ་པོ་དེ་ནི་ང་ཏང་ད་དེ་བོའི་ཨ་ཟུག་པོ་ཡོང་དགོས་སོ་ན་མཚན་ཉིད་མེད་པ་ཞུ་ཅིག་དང་དེ་ད་གཟུགས་ཙོགས་ཤིག་ན་མཚན་ཉིད་ཟེར་ན་ཁོ་རང་གི་ངོ་བོ་ཙོགས་པོ་ཟེར་ཏེ་ན་ཧ་ལ་དཔེར་ན་དེ་ནི་ང་ཏང་གཟུགས་ཟེར་མཁན་ཅིག་ཡིན་ན། གཟུགས་རུང་གཟུགས་ཀྱི་མཚན་ཉིད་ཟེར་ནོག། དེ་ནི་རང་གི་མཚན་ཉིད་དང་སྤྱིའི་མཚན་ཉིད་འདུ་བྱེད་ཐམས་ཅད་མི་རྟག་པ་ཟེར་ཙོགས་དེ་ཙོགས་ཟེར་གཟུགས་ཡོད་ཀྱག། ད་དེ་མ་ཞུ་ད་དེ་མང་པོ་ཆ་ཆེ་ར་དེ་ཟུག་ཟེར་ན་ད་ནི་དེ་ནི་ཨ་བོ་ཡོ་ཨ་ཟུག་མང་པོ་ཞིག་འཁྲུག་ཆ་ཆེ་ཙོགས་ཟེར་ཨ་ཟུག་ཆ་ཆེ་ན། དེ་སྐྱོད་པ་ས་ན་ད་ང་ཏང་ཅི་ཞུས་ཏེ་ན་ཟེར་ན་དག་ས་ཞུ་མཁན་ཙོགས་ས་དེ་ནི་ང་ཏང་ཆོས་ཐམས་ཅད་སྟོང་པ་ཉིད་དེ་མཚན་ཉིད་མེད་པ་ཞུ་ཅིག་དང་མཉམ་པོ་དེ་ནི་ང་ཏང་གཟུགས་པོ་ཁྱེར་ཏེ་ན་གཟུགས་དེ་ནི་ཅ་ལག་ང་ཏང་གཟུགས་པོ་ཞིག་ཡིན་འགྲོ་ཅིག་ཡིན་ན་དེ་བོ་ཁྱེར་ཏེ་ན་ཁོ་རང་གི་ངོ་བོ་གྲུབ་པ་ཅང་མེད་ཀྱག། ཁོ་རང་གི་ངོ་བོ་དེ་ཁོ་རང་གཟུགས་ཟེར་ཏེ་ང་ཏང་ཡིན་ནི་གཟུགས་པོ་ང་ཏང་ཕུང་པོ་ལྔའི་ནང་ནས་གཟུགས་པོ་ཡང་ན་ང་ཏང་ཅ་ལག་མཐོང་ཆེ་ཅན་གྱི་ཁ་ལ་ཅ་ལག་ག་ཟུག་ཞིག་ཡིན་ན་ཁོ་རང་གི་ངོ་བོ་དེ་གྲུབ་པ་མེད་ཀྱག། དེ་ཡིན་ན་ཡང་ཁོ་རང་མཚན་ཉིད་མེད་པ་ཟེར་ན་ཁོ་རང་གི་ངོ་བོ། དཔེར་ན་གཟུགས་རུང་ཙོགས་ཤིག་ག་གཟུགས་ཙོགས་ཤིག་ཟེར་ན། གཟུགས་ཙོགས་ཤིག་ཡིན་ན་གཟུགས་ཀྱི་སྤྱིའི་མཚན་ཉིད་ལ་ཁྱབ་པ་དེ་སྤྱིའི་མཚན་ཉིད་པོ་ཁྱེར་ཏེ་ན་གཟུགས་རུང་ཟེར་མཁན་པོ་ཁོ་རང་ཚང་མ་ལ་ཁྱབ་ཅེས་ཅན་ཅིག་ནོག་ལ། དེ་བོ་ཁྱེར་ཏེ་ན་ཀུན་རྫོབ་ཙམ་དུ་མ་གཏོགས་པའི་དོན་དམ་དུ་དེ་བོ་མེད་ཀྱག། མཚན་ཉིད་ཁོ་རང་གི་མཚན་ཉིད་པོ་ཁོ་རང་གི་དེ་ནས་གཟུགས་པོ་ཁྱེར་ཏེ་ན་ཁོ་རང་གི་ངོ་བོ་ཙོགས་པོ་དཔེར་ན་ཅི་ཟེར་ཅེ་ན་ཨི་ཟུག་ཞུ་ཞུ་ན་དཔེར་ན་ང་ཏང་བུམ་པ་ཙོགས་ཤིག་ཡིན་ན། བུམ་པ་ང་ཏང་ཡ་ང་ཏང་ད་བུམ་པ་མ་ཞུས། དཔེར་ན་ང་ཏང་ཅ་ལག་དེ་ནི་ཀོ་རེ་ཞིག་ཡིན་ན་ཇ་འཐུང་ཅེས་སི་ང་ཏང་ཀོ་རེ་ཞིག་ཡིན་ན་ཇ་འཐུང་ཅེས་སི་ཀོ་རེ་བོ་ཁྱེར་ཏེ་ན་ཀོ་རེ་ངོ་བོ་ཁྱེར་ཏེ་ན་སྐད་ཅིག་སྐད་ཅིག་ལ་འཇིག་པ་ཞིག་ཡིན་ན་ཁོ་བརྟན་པོ་མེད་མཁན་ཅིག་དང་འགྱུར་བ་ཆ་ཅེས་སི་རང་བཞིན་ཅིག་ནོག། དེ་འགྱུར་བ་ཆ་ཅེས་སི་དང་བརྟན་པོ་མེད་མཁན་པོ་ཁོ་རང་མཚན་ཉིད་ཡིན་ནོག་ག་ལ། ཁོ་རང་མཚན་ཉིད་ཁོ་རང་ནེ་ཅུ་རལ་ཙོགས་ཤིག་ཁོ་རང་ཨ་ཟུག་རང་བཞིན་ཙོགས་ཤིག་ཡིན་ནོག་ག་ལ། ཁོ་རང་ཅི་ཟེར་རང་བཞིན་ཙོགས་ཤིག་ཡིན་ན་ཁོ་བརྟན་པོ་མེད་མཁན་ཁོ་སྐད་ཅིག་སྐད་ཅིག་ལ་འཇིག་སྟེ་ཆ་ཅེས་ཡིན་མཁན་ནམ་ཅིག་ཁོ་ཆག་སྟེ་ཆ་ཅེས་ཡིན་ནམ་ཅིག་ཁོ་མེད་མཁན་ཆ་ཅེས་ཡིན་མཁན་པོ་ཁོ་རང་རང་བཞིན་ཙོགས་ཤིག་ཡིན་ན། འོ་དེ་ཁོ་རང་རང་བཞིན་པོ་ཁྱེར་ཏེ་ན་ཀུན་རྫོབ་ཙམ་དུ་ཡང་ན་ཐ་སྙད་དུ་ང་ཏང་བཏགས་པ་ཙམ་མ་གཏོགས་དོན་དམ་དུ་མེད་ཞུ་ནོག། དེ་བོ་ཁོ་རང་འོ་དེ་བོའང་རང་ངོས་ནས་གྲུབ་པ་མེད། དོན་དམ་དུ་གྲུབ་པ་མེད། ཁོ་རང་ཐ་སྙད་དུ་བཏགས་པ་ཙམ་དུ་འོ་ད་ཀོ་རེ་སྐད་ཅིག་སྐད་ཅིག་ལ་འཇིག་ག་ནོག། ཀོ་རེ་བོ་འགྱུར་བ་ཆ་ཅེས་སོ་ཀྱག། ཀོ་རེ་བོ་མི་རྟག་པ་ཡིན་ནོག་ཟེར་མཁན་པོ་དེ་ནས་ང་ཏང་འོ་དེ་དག་ས་ཞུ་མཁན་ཙོགས་འོ་དེ་ནས་ཅི་ཟེར་ཅེ་ན་ཁོ་རང་གཟུགས་པོ་མེད་ཟེར་ནོག། ཁོ་རང་ཅི་ཟེར་ཅེ་ན་རང་བཞིན་པོ་འོ་ད་མེད། དེའང་དེ་ང་ཏང་ཀུན་རྫོབ་ཏུ་བཏགས་པ་ཙམ་ཟེར་ཏེ་འོ་ད་ཀུན་རྫོབ་ཏུ་བཏགས་པ་ཙམ་ཐ་སྙད་དུ་ང་ཏི་འོ་ད་འགྱུར་བ་ཆ་ཅེས་ཟེར་ཙོགས་འགྱུར་བ་ཆ་ཅེས་ཡོང་ཅེས་ཆ་ཅེས་དེ་ནས་ཆག་ཅེས་མེད་ཅེས་མེད་མཁན་ཆ་ཅེས་ཟེར་ཙོགས་འོ་ད་ཐ་སྙད་དུ་བཏགས་པ་ཙམ་མ་གཏོགས་དོན་དམ་དུ་མེད་ཞུ་ཅིག་ད་ཉེ་པོ་འོ་ད་མཚན་ཉིད་མེད་པ་ཟེར་ཏེ་གཙོ་བོ་དེ་དག་ས་ང་ཏང་གཟུགས་ཀུན་ན་སྦྱར་ར་ནོག། ད་དེ་འོ་ཟེར་ན་དེ་ནས་ཡང་ཚང་མ་པུ་ར་ཧ་གོ་ཅེས་ཁག་སོ་ནང་ཚང་མ་ར་ཇི་ལྟར་བཅོས་ན་ང་ཏང་གཟུགས་རུང་གཟུགས་ཀྱི་དེ་ནི་སྤྱིའི་མཚན་ཉིད་གཟུགས་སྤྱི་ལ་ཁྱབ་པ་དེ་གཟུགས་རུང་གི་མཚན་ཉིད་དེ་གཟུགས་སྤྱི་ལ་ཁྱབ་པའི་གཟུགས་ཀྱི་ངོ་བོ་དེ་ཁྱེར་ཏེ་ན་རང་གི་མཚན་ཉིད་གཟུགས་ཀྱི་མཚན་ཉིད་ཡིན་ནོག། དེ་མཚན་ཉིད་པོ་ཁྱེར་ཏེ་ན་ཀུན་རྫོབ་ཙམ་དུ་ཨེ་ནི་གཟུགས་རུང་གཟུགས་ཀྱི་མཚན་ཉིད་དང་གཟུགས་སྤྱི་གཟུགས་ཐམས་ཅད་ལ་ཁྱབ་པ་དེ་ཀུན་རྫོབ་ཙམ་དུ་མ་གཏོགས་དོན་དམ་དུ་གཟུགས་ཐམས་ཅད་ལ་གཟུགས་རུང་ཁྱབ་པ་དང་དེ་ཟུག་མེད་ཟེར་བ་ཙ་ན་གཟུགས་རུང་གཟུགས་ཀྱི་མཚན་ཉིད་ཟེར་ཏེ་ཨེ་ནི་མཚན་ཉིད་མེད་པ་ཞུས་ཟེར་ན་དེ་བོ་ཞུ་ནོག་ལ། ད་འོ་ཟུག་ཅིག་དག་ས་ངས་ཨི་ཀ་གཙོ་བོ་ད་ཧ་གོ་ཅེས་ཙོགས་ཤིག་བཅོས་ཟེར་ན་དེ་ཟུག་ཞུས་ཟེར་ན་དེ་མ་ནི་ཨ་ཟུག་ཡང་ཨི་ཟུག་ཨི་ཟུག་གུག་ཟེར་ནས་མང་པོ་ཞུས་ན་ཨ་བོ་ཡོ་ཨ་ཟུག་ཆ་ཅེས་མང་པོ་ཞིག་ཆ་ཅེས་འདུག། འོ་ད་དེ་བོ་ནོག། དེ་སྐྱོད་པ་ས་ན་དེ་ནི་ང་ཏང་མཚན་ཉིད་མེད་པ་མ་སྐྱེས་པ་ཞུ་ཅིག་ད་ཉེ་པོ་ད་དེ་ནི་ང་ཏང་འོ་ད་རྣམ་པར་དག་པ་སྟོང་པ་ཉིད་མཚན་མ་མེད་པ་ཟེར་མཁན་པོ་སླེབས་པ་ནོག་ག་ལ། མཚན་མ་མེད་པ་ཟེར་མཁན་དེ་མ་སྐྱེས་པ་ཞུ་ཅིག་ད་ཉེ་པོ། ཀུན་ནས་ཉོན་མོངས་པའི་ཕྱོགས་རྟེན་འབྲེལ་ཡན་ལག་12་སྔ་མ་སྔ་མ་ལ་བརྟེན་ནས་ཕྱི་མ་ཕྱི་མ་དེ་ནི་ཀུན་རྫོབ་ཏུ་སྐྱེ་བ་ཡོད་ཀྱང་དོན་དམ་དུ་སྐྱེ་བ་མེད་ཞུ་ནོག། ད་དཔེ་ཞིག་ན་དེ་བོ་ཨེག་ཛམ་པལ་ཅིག་ན་དཔེར་ན་མ་སྐྱེས་པ་ཞུ་ཅིག་ད་ཉེ་པོ། དེ་ནི་ང་ཏང་ཅ་ལག་ག་ཟུག་ཞིག་ཡིན་ན་ང་ཏང་ཞིང་ག་ཡོད་ཀ་ནས་ང་ཏང་འོ་ད་ནས་ཤིག་ཡིན་འགྲོ་ཡུངས་དཀར་ཞིག་ཡིན་འགྲོ་སྲན་མ་ཞིག་ཡིན་འགྲོ་དེ་བོ་ཚང་མ་མ་སྐྱེས་པ་ཞུས་སེ། མ་སྐྱེས་པ་དེ་བདེན་པའི་ཆོས་ན་སྐྱེས་སེ་ནོག་པ། མ་སྐྱེས་པ་ག་ཟུག་ནོག། དེ་ནས་མ་སྐྱེས་པ་མ་ནོག་པ་སྐྱེས་པ་ཡིན་ནོག་ཟེར་ན་དེ་བོ་སྐྱེས་སེ་ཡོད་དེ་ན་མ་སྐྱེས་པ་ག་ཟུག་ཡིན་ན་ཞུ་ཅིག་ད་ཉེ་པོ། དོན་དམ་དུ་སྐྱེ་བ་མེད། ཐ་སྙད་དུ་སྐྱེ་བ་ཡོད་ཞུས་སེ། དོན་དམ་དུ་ཞུ་ཅིག་འོ་དེ་དེ་ནི་ང་ཏང་ཞིང་ག་ཡོད་ཀ་ནས་ཅ་ལག་ཞིང་ག་ཡོད་ཀ་ནས་ས་བོན་ག་ཟུག་ཅིག་དེ་ལ་བརྟེན་ནས་ནས་མ་དང་ཡུངས་དཀར་དང་དེ་ན་ཙོགས་ས་ང་ཏང་སྲན་མ་དང་ཅི་ཞིག་སྐྱེ་ཡོད་ན་དེ་སྐྱེ་མཁན་ཚང་མ་ང་ཏི་ཐ་སྙད་ཀུན་རྫོབ་ཙམ་དུ་མ་གཏོགས་དོན་དམ་དུ་དེ་སྐྱེ་བའོ་མེད་ཀྱག། དོན་དམ་དུ་སྐྱེ་བ་དེ་ཡོད་ན་སྐྱེ་བ་རང་དབང་གིས་གྲུབ་པ་དང་སྐྱེ་བ་རང་ངོས་ནས་གྲུབ་པ་དང་སྐྱེ་བ་དེ་སུ་གཅིག་ལ་མ་བརྟེན་པ་ཞིག་སྐྱེ་ཅེས་ཤིག་ཡོང་དགོས་སམ་དེ་བོའང་ཕལ་ཆེར་མེད་ཀྱག། དེ་ན་ཙོགས་ལ་རྟེན་འབྲེལ་ཡན་ལག་12་ཡོད་ཀྱག་པ་ང་ཏང་། ཧ་ལས་རྟེན་འབྲེལ་ཡན་ལག་12་མ་རིག་པ་འདུ་བྱེད་རྣམ་ཤེས་ཟེར་ཏེ་འོ་ད་རྟེན་འབྲེལ་ཡན་ལག་12་པོའང་སྔ་མ་སྔ་མ་ལ་བརྟེན་ནས་ཕྱི་མ་ཕྱི་མ་སྐྱེ་ནོག་པ། ཡིན་ན་ཡང་དེ་སྐྱེ་ཅེས་པོའང་དེ་ནི་ཀུན་རྫོབ་ཙམ་དུ་མ་གཏོགས་དོན་དམ་རང་དབང་གིས་གྲུབ་པ་དང་རང་ངོས་ནས་གྲུབ་པའི་དེ་ནི་རྟེན་འབྲེལ་ཡན་ལག་12་རིམ་པ་བཞིན་དུ་སྐྱེ་ཅེས་ཤིག་མེད་ཀྱག། དེའང་ཐ་སྙད་ཙམ་དུ་སྐྱེ་ཅེས་ཤིག་མ་གཏོགས་པའི་དོན་དམ་དུ་སྐྱེ་བ་ཞིག་ཕལ་ཆེར་མེད་ཀྱག། འོ་དོན་དམ་དུ་ཐ་སྙད་དུ་སྐྱེ་བའི་རྣམ་གཞག་ཅོ་ཅེས་ཟེར་ཀྱག། ཐ་སྙད་དུ་སྐྱེ་བའི་རྣམ་གཞག་ཞིག་མ་གཏོགས་པའི་དོན་དམ་དུ་དེ་ནི་ང་ཏང་སྐྱེ་ཅེས་མེད་ཀྱག། རང་དབང་གིས་སྐྱེ་ཅེས་མེད་ཀྱག། རང་ངོས་ནས་གྲུབ་པ་སྐྱེ་ཅེས་མེད་ཀྱག། གཅིག་གཅིག་ལ་བརྟེན་ནས་སྐྱེ་དེ་ན། དེ་ནི་ང་ཏང་མདང་ནས་ཞུ་མཁན་ཙོགས་ས་དེ་ནི་གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་པ་མ་ཡིན་པའི་ཆོས་གང་ཡོད་པ་མ་ཡིན་ནོ་གསུངས་མཁན་ནང་བཞིན་བརྟེན་ནས་མ་བྱུང་མཁན་ནི་ཅ་ལག་ཞིག་མ་ནི་མེད་ཀྱག། དེ་ན་ཙོགས་ས་དེ་ནི། འོ་དེ་ན་ཙོགས་ས་བརྟེན་ནས་མ་བྱུང་མཁན་ནི་ཅ་ལག་ཞིག་ཕལ་ཆེར་མེད་ཀྱག། ཏེ་ན་ཙོགས་ས་ཏེ་ནེ་གང་ཡོད་ཁན་ཅིག་ཨིན་ན་ནི་བརྟེན་ནེ་འབྱུང་བ་མ་གཏོགས་པའི་བརྟེན་ནེ་མ་བྱུང་བ་ཡོང་ཅེས་མེད་ཀྱག་ས། གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། གང་ཕྱིར་དེའི་ཕྱིར་གང་ཕྱིར་རྟེན་འབྱུང་མ་ཡིན་པའི་བརྟེན་ནེ་མ་བྱུང་ཁན་ནི་ཆོས་ཅ་ལག་ག་ཟུག་ཞིག་ཨིན་ན་མེད་ཀྱག་ཞུ་ཟེར་ན། གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། ཆོས་གང་ཡང་མེད་ཀྱག། དེའི་ཕྱིར་སྟོང་པ་མ་ཡིན་པའི་རྒྱུ་མཚན་དེ་ལ་བརྟེན་ནེ་སྟོང་པ་མ་ཡིན་ཁན་སྟོང་པ་རྟེན་འབྱུང་ཟེར་ཏེ་ཏེ་ནེ་མདོར་ན་དེ་སོང་པ་ས་ན་དེའི་རྒྱུ་མཚན་གྱིས་རྟེན་འབྱུང་མ་ཡིན་པའི་མདོར་ན་སྟོང་པ་མ་ཡིན་པའི་ཆོས་ཤིག་མ་བདེན་མེད་ཀྱག། ཅི་ཟེར་ན་བརྟེན་ནེ་འབྱུང་ཁན་ན་བརྟེན་ནེ་འབྱུང་ཁན་ཡིན་པའི་རྒྱུ་མཚན་གྱིས་སྟོང་པ་ན། སྟོང་པ་ཡིན་པའི་རྒྱུ་མཚན་གྱིས་བརྟེན་ནེ་འབྱུང་བ་ན་ཟེར་ཏེ་སྟོང་པ་དང་རྟེན་འབྱུང་གཉིས་ཀོ་དེ་གཅིག་གྲོགས་གཅིག་ཏུ་ཁྱེར་ཤེས་པ། དེ་ནི་ང་ཏང་འོ་ས་ནོ་ཞུ་ས། ཟབ་མོ་བདེ་བླག་ཏུ་རྟོགས་པ་ལ་སྟོང་པ་དང་རྟེན་འབྱུང་གཉིས་ཀ་དེ། སྟོང་པ་ཡིན་པའི་རྒྱུ་མཚན་གྱིས་རྟེན་འབྱུང་ཡིན་པ་དང་རྟེན་འབྱུང་ཡིན་པའི་རྒྱུ་མཚན་གྱིས་སྟོང་པ་ཡིན་པ་དེ་གཉིས་ཀ་འགལ་འདུ་མེད་པ་འགལ་བ་མེད་པ་ཡང་ན་སྟོང་པ་དང་རྟེན་འབྱུང་གཉིས་ཀ་དེ་མཉམ་པོ་རྟག་སྟོང་པ་ཡིན་ན་རྟེན་འབྱུང་རྟེན་འབྱུང་ཡིན་ན་སྟོང་པ་སྟོང་པ་ཡིན་པའི་རྒྱུ་མཚན་གྱིས་རྟེན་འབྱུང་ཡིན་པ་རྟེན་འབྱུང་ཡིན་པའི་རྒྱུ་མཚན་གྱིས་སྟོང་པ་ཡིན་མཁན་ཡིན་ཟེར་མཁན་དེ་གཉིས་པོ་དེ་དེ་ནི་ང་ཏང་གཞི་གཅིག་གི་སྟེང་དུ་འཇོག་ཐུབ་དགོས་ས་ནོ། མདོར་ན་ང་ཏང་ཅ་ལག་ག་ཟུག་ཞིག་ཡིན་ན་དེའི་སྟེང་དུ་དེ་ནི་སྟོང་པ་དང་རྟེན་འབྱུང་གཉིས་པོ་དེ་འགལ་བ་མེད་པའི་ཐོག་ནས་དེ་ནི་ང་ཏང་བློ་ཡི་ཁྲ་ལམ་མེ་ཤར་ཐུབ་ན་སྟོང་པ་ཟེར་མཁན་དེ་དེ་ག་རང་དེ་ན་ཀ་དེ་ནི་ང་ཏང་སྟོང་འབྱུང་སྟོང་པ་ཟེར་མཁན་དེ་ན་སྟོང་པ་ཡིན་པ་རྒྱུ་མཚན་དེ་ན་ཀ་དེ་ནི་རྟེན་འབྱུང་ཡིན་མཁན་དང་རྟེན་འབྱུང་ཡིན་པའི་རྒྱུ་མཚན་དེ་ན་ཀ་སྟོང་པ་ཡིན་མཁན་པོ་མཉམ་པོ་ཡི་ཟུག་རྒྱུ་མཚན་གཅིག་བསམ་བློ་བཏང་ཐུབ་པ་ཡོད་ན་དེ་ནི་ང་ཏང་སྟོང་པ་དང་རྟེན་འབྱུང་གཉིས་པོ་འགལ་བ་མེད་པ་འགལ་འདུ་མེད་པ་སོ་སོ་མེད་པ་རྒྱུ་མཚན་བསམ་བློ་བཏང་ཐུབ་ན་དེ་ནི་ང་ཏང་སྟོང་པ་ཉིད་ཀྱི་དོན་གོ་ཅེས་དང་དེ་ནི་ཀུན་རྫོབ་ཕྲ་མོ་ལ་སོགས་པ་འོ་ད་དེ་ཟུག་རྟོགས་ཅེས་ཟེར་ཡ་ཟུག་ཡིན་ན་ཡོད་ཀྱག་ལ། ཀུན་རྫོབ་ཕྲ་མོ་སྟོང་པ་དང་རྟེན་འབྱུང་གཉིས་གཅིག་གྲོགས་གཅིག་ཏུ་ཁྱེར་ཤེས་པ་ཞུས་ཟེར། དེ་འོ་ཞུ་རུང་། དེ་ན་ཙོགས་ས་ངོ་བོས་གྲུབ་ན་དེ་གྲུབ་པ་རྒྱུ་དང་རྐྱེན་ལ་ལྟོས་པར་འགལ་གསུངས་མཁན་ནང་བཞིན་དེ་ནི་ང་ཏང་དག་ས་རྒྱལ་བ་ཙོང་ཁ་པ་ཆེན་པོས་དེ་ནི་ཅི་ན་རྟེན་འབྲེལ་བསྟོད་པའི་ནང་ན་རྟེན་འབྲེལ་བསྟོད་པའི་ནང་ཞུ་སོང་ཅན་ངོ་བོས་གྲུབ་ན་དེ་གྲུབ་པ་རྒྱུ་དང་རྐྱེན་ལ་ལྟོས་པར་འགལ་གསུངས་ཏེ། འོ་དེ་ནས་སྐྱོད་པ་ཟེར་ན་ངོ་བོས་གྲུབ་ན་རང་ངོས་ནས་གྲུབ་ན་རང་བཞིན་གྱིས་གྲུབ་ན་རྒྱུ་དང་རྐྱེན་ལ་ལྟོས་པ་དེ་འགལ་བ་ཡིན་ནོ། རང་ངོས་ནས་གྲུབ་རང་བཞིན་གྱིས་གྲུབ་རང་དབང་གིས་གྲུབ་ན་དེ་ནི་རྒྱུ་ལ་བརྟེན་ནས་སྐྱེས་ཟེར་ནོག། རྐྱེན་ལ་བརྟེན་ནས་སྐྱེས་ཟེར་ནོག་ཟེར་མཁན་པོ་པད་ཚེ་ག་ལ་འགལ་ཏེ་ན། རྒྱུ་དང་རྐྱེན་ལ་བརྟེན་ནས་སྐྱེ་ཡོད་ན་རང་དབང་དང་རང་ངོས་ནས་གྲུབ་པ་དང་རང་བཞིན་གྱིས་གྲུབ་པ་མ་བརྟེན་ནས་ཡོང་ཅེས་མེད་ཀྱག། གལ་ཏེ་རང་དབང་དང་རང་ངོས་ནས་གྲུབ་པ་དང་རང་བཞིན་གྱིས་གྲུབ་པ་ཡོད་ན་རྒྱུ་དང་རྐྱེན་ལ་ལྟོས་ཅེས་ཁོ་རང་མེད་ཀྱག། ག་ཟུག་ཅ་ལག་ཅིག་ཡིན་ན་རྒྱུ་དང་རྐྱེན་ལ་ལྟོས་པ་ཡོད་ན་བརྟེན་ནས་སྐྱེ་ཡོད་ན་དེ་ནི་རང་དབང་དང་རང་བཞིན་གྱིས་གྲུབ་པ་དང་རང་གི་ངོ་བོས་གྲུབ་པ་མེད་ཀྱག་གསུངས་ཏེ་རྒྱལ་བ་ཙོང་ཁ་པ་ཆེན་པོས་གསུངས་ཏེ་འདུག་པ། དེ་ན་ཙོགས་ས་རྩ་བ་ཤེས་རབ་ཡིན་ན་ད་ཅི་ཞུ་མཁན་ཙོགས་གཙོ་བོ་རྩ་བ་ཤེས་རབ་ཀྱི་དེ་ཚིག་པོའི་དགོངས་པ་འོ་ཁྱེད་དེ་ན་ཁོང་དེ་ཚིག་གི་འགྲེལ་བ་ཙོགས་པོ་གཙོ་བོ་རྒྱལ་བ་ཙོང་ཁ་པའི་དེ་ཡིན་ན་གསུངས་ཏེ་ཡིན་ཅི་འདུག་པ། ངོ་བོས་གྲུབ་ན་དེ་གྲུབ་པ་རྒྱུ་དང་རྐྱེན་ལ་ལྟོས་པར་འགལ་ཚུལ་ད་ཅི་རྩ་བ་ཤེས་རབ་ཀྱི་ཚིག་པོ་ཁྱེད་དེ་ན་གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་པ་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ་གསུངས་མཁན་ནི་ཚིག་དང་འབྲེལ་བའི་ཐོག་ནས་སླེབས་འདུག། སྐྱོད་པ་ས་ན། ད་ང་ཏང་སྐྱོད་རྒྱུ་དེ་ནི་ག་ཟུག་ཅིག་ཡིན་ན་དེ་ནི་ང་ཏང་ཡོད་པ་ག་ཟུག་ཅིག་ཡིན་ན་དེ་ནི་རྟེན་འབྲེལ་ཡན་ལག་12་ལ་སོགས་པ་དེ་དག་ཀུན་ནའང་སྐྱེ་བ་མེད་པ་ཟེར་ནས་གཅིག་ཀུན་ནས་ཉོན་མོངས་པའི་ཕྱོགས་ལ་སོགས་པ་དེ་དག་སྐྱེ་བ་མེད་པ་ཟེར་རྒྱུ་དང་མཉམ་པོ་ཐ་སྙད་ཙམ་ཅིག་མ་གཏོགས་དོན་དམ་དུ་སྐྱེ་བ་མེད་ཀྱག། དོན་དམ་པ་རང་དབང་གི་སྐྱེ་བ་མ་ནི་མེད་ཀྱག། ཐ་སྙད་ཙམ་དུ་སྐྱེ་བ་དང་འགག་པའི་རྣམ་གཞག་ཐལ་ཆེ་ཡོད་ཀྱག་ཞུ་ཟེར་ན། དེ་ནས་སྐྱེ་བ་མེད་པ་འགག་པ་མེད་པ་ཞུ་ན་འགག་ཅེས་མེད་ཀྱག། ད་འགག་པ་མེད་པ་སྐྱེ་བ་མེད་པ་ཟེར་ཅིག་དང་མཉམ་པོ་འོ་ད་ང་ཏང་སྐྱེ་བ་མེད་པ་ཟེར་ན་སྐྱེ་བ་དེ་ཡོད་དེ་ནོག་པ་ཟེར་ཅེས་ནོག་པ། ང་ཏང་ཅི་ཟེར་ན་ཅ་ལག་དེ་ནས་ང་ཏང་དེ་ནས་ཨ་མ་ནས་ཕྲུ་གུ་སྐྱེ་ཅེས་འདུག། ཞིང་ནས་དེ་ནས་ས་བོན་ནས་མྱུ་གུ་སྐྱེ་ཅེས་འདུག། དེ་ན་ཙོགས་མ་རིག་པ་ལ་དེ་ནས་འདུ་བྱེད་སྐྱེ་ཅེས་འདུག། འདུ་བྱེད་ལ་དེ་ནས་རྣམ་ཤེས་སྐྱེ་ཅེས་འདུག། རྟེན་འབྲེལ་ཡན་ལག་12་པོ་རིམ་པ་བཅོས་སེ་སྐྱེ་ཅེས་འདུག། དེ་ནས་སྐྱེ་བ་འདུག་པ་སྐྱེ་བ་མེད་ཟེར་མཁན་པོ་ཅི་ནོག་ཟེར་ན། འོ་ད་དོན་དམ་དུ་སྐྱེ་བ་མེད། དོན་དམ་པ་རང་དབང་གིས་གྲུབ་པ་རང་ངོས་ནས་གྲུབ་པའི་སྐྱེ་བ་མེད་ཀྱག། ཐ་སྙད་ཙམ་དུ་སྐྱེ་བ་ཡོད་ཀྱག། ང་དེ་སྐྱེ་བ་ཡོད་འགག་པ་ཡོད་ཟེར་མཁན་པོ་ཚང་མ་ཐ་སྙད་ཙམ་གྱིས་མ་བརྟགས་པ་མ་དཔྱད་པའི་ངོས་ནས་ཐ་སྙད་ཙམ་དུ་སྐྱེ་བ་དང་འགག་པའི་རྣམ་གཞག་ཆེ་བ་ཟུག་ཕེ་སེ་ཟེར་ཅེས་ཤིག་མ་གཏོགས་དོན་དམ་དུ་དེ་ཙོགས་སེ་སྐྱེ་བ་དང་འགག་པའི་རྣམ་གཞག་མེད་ཀྱག་ཞུ་ཟེར་ན། སྐྱེ་བ་མེད་པ་འགག་པ་མེད་པ་ཞུ་ཅིག་དང་མཉམ་པོ་འགག་པ་མེད་ཟེར་ན་འོ་ད་སྐྱེ་བ་མེད་ན་དེ་ནི་ང་ཏང་འགག་པ་ཡོང་ཅེས་མེད་དེ་ན། དོན་དམ་དུ་སྐྱེ་བ་མེད་ན་དོན་དམ་དུ་འགག་པའང་ཡོང་ཅེས་མེད་དེ་ན། སྐྱེས་སེ་སྟིང་ན་འགག་ཅེས་ན། ང་ཏང་སྐྱེ་མ་སྐྱེ་ཤི་ཅེས་མ་ནི་མེད་དེ་ན། མི་ཞིག་ཤི་སོང་ཟེར་ན་ཁོ་མ་སྐྱེ་ཤི་ཅེས་ཤིག་མ་ནི་མེད་ཀྱག། གོ་མ་སྐྱེས་ཁན་ཅིག་ཤི་ཅེས་ནོག། ཏེ་སོང་པ་ས་དོན་དམ་དུ་སྐྱེ་བ་མེད་པ་ནི་ཕར་ལ་དོན་དམ་དུ་འགག་པའང་ཡོང་ཅེས་མེད་ཀྱག། ཏེ་སྐྱོད་པ་ས་ན་ཀུན་ནས་ཉོན་མོངས་པའི་ཕྱོགས་རྣམ་བྱང་གི་ཕྱོགས་རྟེན་འབྲེལ་ཡན་ལག་12་སྔ་མ་སྔ་མ་འགགས་པས་ཕྱི་མ་ཕྱི་མ་འགག་ཟེར་ཏེ་ང་དང་དུས་རྒྱུན་བརྗོད་ན་མ་རིག་པ་འགགས་པས་འདུ་བྱེད་འགག། འདུ་བྱེད་འགགས་པས་རྣམ་ཤེས་འགག་ཟེར། ཏེ་འགག་པ་ཏེ་དོན་དམ་དུ་འགག་པ་མེད་ཀྱག། ཐ་སྙད་ཙམ་དུ་འགག་པ་ཡོད་ཀྱག། ཐ་སྙད་ཙམ་དུ་ང་དང་ཉོན་མོངས་པ་དང་ཤེས་བྱའི་སྒྲིབ་པ་དང་ཏེ་ཚང་མ་འགག་ཅེས་ཡོད་ཀྱག། བཀག་ཅེས་ཡོད་ཀྱག། ཏེ་ཚང་མ་མེད་ཁན་ཅོ་ཅེས་ཡོད་ཀྱག། འོ་ཐ་སྙད་ཙམ་དུ་དོན་དམ་དུ་ཏེ་ཙོགས་ཚང་མ་ཏེ་ནི་ང་དང་མེད་ཀྱག་ཞུས་སོ། མདོར་ན་མ་སྐྱེས་པ་ཞུ་ཁན་བོ་ང་དང་དཔེ་གཞིའི་ཀ་ནེ་ཞུ་ཅེས་དང་ད་ཅི་ཞུ་ཁན་ཙོགས་རྟེན་འབྲེལ་ཡན་ལག་12་པོ་ཁྱེར་ཏེ་ན་སྔ་མ་སྔ་མ་ཕྱི་མ་ཕྱི་མ་ལ་བརྟེན་ནས་ཡང་ཕྱི་མ་ཕྱི་མ་སྟིང་མ་སྟིང་མ་འོན་སྔ་མ་སྔ་མ་ལ་བརྟེན་ནས་སྐྱེ་བ་མེད་ཀྱག། ཏེ་སྐྱེ་བ་མེད་ཟེར་ཁན་བོ་ཅི་ཞུས་ཏེ་ནོག་ཟེར་ན་ཐ་སྙད་ཙམ་དུ་མ་གཏོགས་ཐ་སྙད་ཙམ་དུ་སྐྱེ་བ་ཡོད་ཀྱག། དོན་དམ་དུ་སྐྱེ་བ་མེད་ཟེར་ཏེ་ནོག། ཏེ་ན་སོང་འགག་པ་མེད་ཟེར་ན་རྣམ་བྱང་གི་ཕྱོགས་ཀྱི་རྟེན་འབྲེལ་ཡན་ལག་12་པོ་ནི་འགག་པ་མེད་ཀྱག་ཞུས་ཏེ་ནོག་ལ། འགག་པ་མེད་ཟེར་ཏེ་འགག་པ་མེད་ན་སྐྱེ་བ་མེད་པ་ས་ན་འགག་པ་མེད་ཀྱག་ཟེར། ཡིན་ན་ཡང་ཐ་སྙད་དུ་ཐ་སྙད་ཀུན་རྫོབ་ཙམ་དུ་འགག་པ་ཡོད་ཀྱག། དོན་དམ་དུ་རང་དབང་བ་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པའི་འགག་པ་ཞིག་མེད་ཀྱག་ཞུས་ཏེ་ནོག་ལ། ཡང་སྐྱེ་བ་མེད་པ་འགག་པ་མེད་པ་ཏེ་སྟིང་ན་ཏེ་ན་ང་དང་ཏེ་འོ་ན་སྟོང་པ་ཉིད་ཆོས་ཐམས་ཅད་ཆོས་ཐམས་ཅད་སྟོང་པ་ཉིད་དེ་མཚན་ཉིད་མེད་པ་མ་སྐྱེས་པ་མ་འགགས་པ་དྲི་མ་མེད་པ་ཞུས་སོ། ད་ང་དང་དྲི་མ་མེད་པ་ཞུ་ཅེས་དང་མཉམ་པོ་ཏེ་ནི་ཏེ་བོ་ཅི་ཞུས་ཟེར་ན་ཟེར་ན་ཅི་དྲི་མ་མེད་པ་ཞུ་ཅེས་དང་ཉོན་མོངས་པའི་དྲི་མ་ཉོན་མོངས་ཕྱོགས་ཀྱི་དྲི་མ། དྲི་མ་ཏེ་ནི་ང་དང་ག་ཟུག་ཞུ་ནོག་ཟེར་ན་ཨེ་ནི་དྲི་མ་མེད་པ་ཞུ་ཅེས་དང་ཏེ་ནི་ང་དང་སྡིག་པ་མི་དགེ་བ་ལ་སོགས་པའི་དྲི་མ་མདོར་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་དེ་དག་ཐམས་ཅད་དྲི་མ་ན་ང་དང་འོ་ད་དྲི་མ་བདེན་པའི་དྲི་མ་འོ་ཏེ་བོ་ནོག་ང་དང་ཏེ་གོས་དག་གི་དྲི་མ་ཚང་མ་ཏེ་དག་ས་ཡི་དྲི་མ་ཏེ་ཙོགས་ཤིག་ཟེར་ར་མ་ནོག། སྤྱིར་བཏང་ཏེ་ཚང་མ་ཁོ་ཡོང་མི་ཆོག་ཅེས་མེད་ཀྱག། ཡིན་ན་ཁོ་ཡོང་ན་འགྲིག་ཏེ་ན་ཡིན་ན་ཡང་རྩ་བའི་ཏེ་ནི་ང་དང་ཉོན་མོངས་པ་ལ་སོགས་པ་དེ་དག་གི་དྲི་མ་ཟེར་འོ་ད་ཉོན་མོངས་པ་ལ་སོགས་པ་དེ་དག་གུན་ནང་དྲི་མ་ཏེ་ཙོགས་སེ་དྲི་མ་ཉོན་མོངས་པའི་དྲི་མ་ལ་སོགས་པ་དེ་དག་ཀྱང་མེད་ཀྱག། ད་ཅི་ཞུ་ཁན་ཙོགས་སྐྱེ་བ་མེད་པ་འགག་པ་མེད་པ་སྐྱེ་བ་མེད་འགག་པ་མེད་དྲི་མ་མེད་པ་ཞུས་ཟེར་ལ། མཚན་ཉིད་མེད་པ་སྐྱེ་བ་མེད་པ་འགག་པ་མེད་པ་དྲི་མ་མེད་པ་དྲི་མ་དང་བྲལ་བ་མེད་པ་ཞུས་ཟེར་ལ། མཚན་ཉིད་མེད་པ་མ་སྐྱེས་པ་མཚན་ཉིད་མེད་པ་མ་སྐྱེས་པ་མ་འགགས་པ་དྲི་མ་མེད་པ་ཞུས། དྲི་མ་མེད་པ་ཞུ་ཅེས་དང་མཉམ་པོ་འོ་ད་ཏེ་དྲི་མ་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པའི་ཏེ་ཙོགས་སེ་དྲི་མ་འོ་ན་རང་དབང་གིས་གྲུབ་པ་དང་རང་ངོས་ནས་གྲུབ་པ་ཅིག་མེད་ཀྱག། ཁོའང་ཏེ་ནི་ཅི་ནོག་ཞུ་ན་རྒྱུ་དང་རྐྱེན་ལ་བརྟེན་ནས་ཐ་སྙད་ཙམ་དུ་སྐྱེ་ཁན་ཅིག་ཡིན་ན་མ་གཏོགས་དོན་དམ་རང་དབང་ངོས་སྐྱེ་ཅེས་མེད་ཀྱག། གལ་ཏེ་ཉོན་མོངས་པ་དང་ཤེས་བྱའི་སྒྲིབ་པ་འོ་ན་ཏེ་ནི་ང་དང་རང་དབང་བ་ཁོ་རང་རྒྱུ་དང་རྐྱེན་གང་ལ་མ་ལྟོས་པ་ཏེ་ནི་ཉོན་མོངས་པ་དང་ཤེས་བྱའི་སྒྲིབ་པ་ཏེ་སོ་སོའི་དྲི་མ་འོ་ན་རྒྱུ་དང་རྐྱེན་ལ་མ་བརྟེན་པ་ཏེ་ནི་ང་དང་གྲུབ་སྟེ་ཡོད་ན་ཏེ་ནི་ཏེ་ཙོགས་དྲི་མ་འོ་ན་ཡོད་ན་ཏེ་ནི་ང་དང་སངས་རྒྱས་ཀྱི་གོ་འཕང་པད་ཚེ་ཐོབ་ཅེས་མེད་ཁན་ཆ་ནོག་ལ། ང་དང་ཅི་ཕི་ཞུ་ན་ང་དང་སེམས་ཅན་ཀ་བོ་ཞིག་ཡིན་ན་ཚང་མའི་རྒྱུད་ལ་སངས་རྒྱས་ཀྱི་རིགས་ཡོད་ཟེར་ནོག། ཀ་བོ་མི་སོག་པོ་ཞིག་ཡིན་ན། ཀ་མི་སོག་པོ་ཞིག་ཡིན་ན་ཙམ་ཞིག་མི་སོག་པོ་འདུག་ཟེར་ན་ཁོའི་རྒྱུད་ལ་སངས་རྒྱས་སི་རིགས་ཡོད་ཀྱག་ག་ལ། ང་དང་ད་སྤྱིར་བཏང་ཡང་རིགས་ཆད་པའི་སེམས་ཅན་ཟེར་ཏེ་སྲིད་ཅི་ཞིག་ཡོད་ཡོད་ཀྱག་པ། ད་ཡིན་ན་ཏེ་དག་ས་ཡང་ཨི་ཀ་ཟུག་ཆ་ཅེས་འདུག་ག་ལ། ཏེ་ཟེར་འདུག་ག། ད་ཅི་ཡིན་ན་མ་ན་ཚང་མའི་ནང་ཏེ་ནི་ང་དང་སངས་རྒྱས་སི་རིགས་ཡོད་ཀྱག་ག་ལ། ཅི་ག་ཟུག་ཞིག་ཡིན་ན་སངས་རྒྱས་སི་རིགས་ཡོད་ཀྱག། ཀ་བོ་ཏེ་སངས་རྒྱས་སི་རིགས་ཟེར་ཁན་བོ་རང་བཞིན་ནི་རིགས་ཟེར་ནོག། སངས་རྒྱས་ཅེས་སི་ཆོས་ཉིད་རང་བཞིན་ནི་རིགས་ཟེར་ཁན་བོ་ཡོད་ཟེར་ནོག། ཏེ་རང་བཞིན་ནི་རིགས་པོ་སངས་རྒྱས་སི་རིགས་པོ་དག་ས་ང་དང་དྲི་མ་གློ་བུར་བ་དྲི་མ་ཞིག་གི་ཟུག་པ་བཏུམས་ཏེ་བོར་ཏེ་ཡོད་ཙང་ནམ་ཞིག་ཏེ་ནི་ང་དང་སྟོང་པ་ཉིད་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་སོགས་པ་བསྒོམས་ཏེ་ལམ་ཉམས་སུ་ལེན་པ་ལ་ཏེ་ནི་ཏེ་དྲི་མ་ཚང་མ་སལ་ལེན་སལ་ལེན་ཆ་ཅེས་དང་མཉམ་པོ་ཏེ་ནི་རང་བཞིན་གྱི་འོད་པོ་ཏེ་ནི་ང་དང་གསལ་ལ་ཡོད་ཞུ་ནོག། ཏེ་ནི་ང་དང་ཐོག་མ་མེད་པ་ནས་ཏེ་ནི་ང་དང་སངས་རྒྱས་སི་རིགས་པོ་གསལ་ལ་ཡོད། གསལ་པོ་ཆ་ཉི་མ་ཤར་ཁན་ནང་བཞིན། དཔེར་ན་ཉི་མ་སྤྲིན་ནི་བཀབ་ཁན་ནང་བཞིན། ཀ་བོ་ཁྱེར་ཏེ་ནི་ཉི་མ་ཡོད་ན་ཉི་མ་བོ་སྤྲིན་པ་ནག་པོ་སོག་པོའི་བཀབ་སྟེ་ཡོད་ཀྱག། བཀབ་པའི་སྐབས་ཏེ་ནི་རླུང་པོ་ཡོང་ཟེར་ན་སྤྲིན་བོ་ཨ་བོ་ཡོ་བ་སལ་ལེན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 ་ནམ་ཞིག་ཏེ་ནི་ཉི་མ་བོ་ཁྲ་ལེ་མེ་ཤར་ར་ནོག། ཤར་ར་ནོག། ཡིན་ན་སྤྲིན་ནི་ཉི་མ་བཀབ་ཟ་ནི་བཀབ་ཟ་ནི་སྤྲིན་བོ་ཁྱེར་ཏེ་ནི་ཉི་མ་བཞུགས་སུ་སོང་སྟེ་ཉི་མ་པད་ཁོ་རང་སྤྲིན་འགྱུར་བཅུག་སྟེ་ན་ཟེར་ནི་ཏེ་པད་ཚེ་འགྱུར་བཅུག་ཅེས་མ་ནི་མེད་ཀྱག། ཡིན་ན་འཛམ་བུ་གླིང་ཀ་ཉི་མའི་འོད་ལག་མོ་དང་ཉི་མ་ཚན་ཏེ་ཡོང་མི་ཐུབ་ཅེས་པོ་ཏེ་སྤྲིན་ནི་ང་དང་བཀག་སྟེ་བོར་ཏེ་བཏུམས་ཏེ་བོར་ཏེ་ན། ཡིན་ན་ཉི་མ་ཁོ་རང་པ་བཏུམས་སེ་ད་མ་ནི་གསལ་པོ་ཆ་ཅེས་མ་ནི་མེད་ཁན་ཅིག་མ་ནོག་པ་ལ། གལ་ཏེ་སྤྲིན་བོ་མེད་ཁན་མ་ནི་ཆ་ཅེས་མེད་ན་འཛམ་བུ་གླིང་ཀ་ཉི་མ་དུས་ནམ་ཡང་ང་དང་ཤར་ཅེས་མེད་ཁན་ཅིག་ཆ་ཅེས་སོང་ལ། ཏེ་ན་ཙོགས་ས་ཏེ་ནི་ང་དང་སྒྲིབ་པ་ཉོན་མོངས་པ་དང་ཤེས་བྱའི་སྒྲིབ་པ་དྲི་མ་ལ་སོགས་པ་དེ་དག་རང་དབང་བ་རང་ངོས་ནས་གྲུབ་པ་ཡོད་ན་རང་ངོས་ནས་གྲུབ་ན་ ནམ་ཏེ་ནེ་ང་དང་སངས་རྒྱས་ཀྱི་རིགས་པོ་གསལ་ཅེས་མ་ནེ་མེད་ཁན་ཆ་ནོག། ཏེ་ནེ་ང་དང་སངས་རྒྱས་ཅེས་མེད་ཁན་ཆ་ནོག། ཏེ་ཆ་ན་འགྲིག་ག་མ་ནོག། སེམས་ཅན་ཐམས་ཅད་སངས་རྒྱས་རུང་ཡིན་ཟེར་ཏེ་ང་དང་ཨ་ཟུག་པོ་རང་ཁོ་རང་ཡིན་ཏེ་ན་ཏེ་ན་ཙོགས་ང་དང་སེམས་ཅན་ཐམས་ཅད་ཀྱི་རྒྱུད་ལ་སངས་རྒྱས་ཀྱི་རིགས་ཡོད་ཞུ་ཡ་ནོག། ཏེ་སྐྱོད་པ་སང་འོ་ཏེ་དྲི་མ་འོ་ནང་ཐ་སྙད་ཙམ་དུ་དྲི་མ་ཡོད་རང་མ་གཏོགས་དོན་དམ་དུ་དྲི་མ་རང་དབང་བ་རང་ངོས་ནས་གྲུབ་པའི་དྲི་མ་ཞིག་མེད་ཞུ་ནོག་ལ། ཏེ་ན་ཙོགས་ས་ཏེ་དྲི་མ་འོ་ན་ཏེ་ན་ཙོགས་ས་ཏེ་ན་ང་དང་བསྟན་བཅོས་མངོན་རྟོགས་རྒྱན་ནི་ན་རྗེ་བཙུན་བྱམས་པ་མགོན་པོས་འདི་ལ་བསལ་བྱ་ཅི་ཡང་མེད། གཞག་པར་བྱ་བ་ཅུང་ཟད་མེད། ཡང་དག་ཉིད་ལ་ཡང་དག་ལྟ། ཡང་དག་མཐོང་ནས་རྣམ་པར་གྲོལ། གསུངས་མཛད་དེ་འདུག། འདི་ལ་བསལ་བྱ་ཅི་ཡང་མེད། གཞག་པར་བྱ་བ་ཅུང་ཟད་མེད། ཡང་དག་ཉིད་ལ་ཡང་དག་ལྟ། ཡང་དག་མཐོང་ནས་རྣམ་པར་གྲོལ། འདི་ལ་བསལ་དགོས་ཤེས་ཤིག་དང་ཏེ་ཟུག་ཤིག་ཅང་མེད་ཀྱག། གཞག་པར་བྱ་བ་ཅུང་ཟད་མེད་ཟེར་ན། སྔར་མ་བསལ་བ་ཅིག་སྔར་མ་མེད་ཁན་ཅིག་ཕྱིས་སུ་ང་ཏེ་བོར་བཏང་སེ་སོ་མ་ཞིག་བོར་ཅེས་ཅིག་དང་ཏེ་ཟུག་ཤིག་ཅང་མེད་ཀྱག། ཁོ་འདི་ལ་བསལ་བྱ་ཅི་ཡང་མེད་ཞུ་ཅེས་དང་ཉིས་པོ་རང་བཞིན་གྱིས་ནི་སངས་རྒྱས་ཀྱི་རིགས་པོ་ང་ཏེ་རྒྱུད་ལ་ཡོད་ཀྱག། ཏེ་རིགས་པོ་ཏེ་པད་ཁོ་ན་དྲི་མའི་ཡུལ་དུ་བཏུམས་སེ་བོར་ཏེ་ཏེ་བསལ་དགོས་ཤེས་ཅིག་དང་ཏེ་ཟུག་ཤིག་ཅང་མེད་ཀྱག། ཁོ་རང་རང་བཞིན་གྱིས་འོ་གསལ་གསལ་བ་ནང་ནམ་ཡིན་ན་གསལ་ཏེ་ཡོད་ཀྱག། འདི་ལ་བསལ་བྱ་ཅི་ཡང་མེད། ཏེ་བསལ་དགོས་ཤེས་ཅིག་ང་ཏང་མ་ནེ་མེད་ཀྱག། ཁོ་རང་བཞིན་གྱིས་འོ་གསལ་བ་ནོག་ཟེར་ཏེ་རང་འདི་ལ་བསལ་བྱ་གཞག་པར་བྱ་བ་ཅུང་ཟད་མེད་ཞུ་ད་ཏེ་རང་བཞིན་གྱིས་འོ་གསལ་བའི་ཏེ་སངས་རྒྱས་ཀྱི་རིགས་པོ་ཏེ་ནི་སྔར་མེད་ཁན་ཅིག་ང་ཏང་སོ་མ་ཞིག་བོར་བཏང་ཅེས་ཤིག་དང་འོ་ད་ཏེ་ཟུག་ཤིག་ཅོ་བཏང་ཅེས་ཅང་མེད་ཀྱག། གཞག་པར་བྱ་བ་ཅུང་ཟད། ཡང་དག་ཉིད་ལ་ཡང་དག་མཐོང་ཡང་དག་མཐོང་། ཏེ་སངས་རྒྱས་ཀྱི་རིགས་པོ་ཁྱེར་ཏེ་ན་ཡང་དག་པའི་ལྟ་བ་སྟོང་པ་ཉིད་ཀྱི་དོན་མཐོང་བ་ལ་བརྟེན་ནས་ཡང་དག་ཉིད་ལ་ཡང་དག་ལྟ། ཡང་དག་མཐོང་ནས་རྣམ་པར་གྲོལ། ཡང་དག་པའི་ལྟ་བ་དེ་མཐོང་ནས་དེ་ལམ་ཉམས་སུ་ལེན་པ་ལ་བརྟེན་ནས་དེ་འདྲ་བའི་སངས་རྒྱས་ཀྱི་རིགས་གསལ་ཏེ་ཡོང་ང་ནོག། དེ་སྐྱོད་པ་སང་ན་དེ་སངས་རྒྱས་ཀྱི་རིགས་པོ་རང་བཞིན་གནས་རིགས་པོ་ཁྱེར་ཏེ་ན་དེ་ནི་ང་ཏང་བསལ་དགོས་ཤེས་ཅི་ཡང་མེད་ཀྱག། དེ་བོ་ང་ཏང་སོ་མ་བོར་དགོས་ཤེས་ཅི་ཡང་མེད་ཀྱག། ཁོ་སྔར་མ་ནས་ཡོད་ཀྱག། དེ་ནི་སོ་མ་ཟུག་ཤིག་ཅང་མེད་ཀྱག། ད་དེ་བསལ་ཅེས་སི་ཕིའ་སངས་རྒྱས་སི་རིགས་པོ་ང་ཏང་སངས་རྒྱས་ཅེས་སི་ཕིའ་ལམ་ཉམས་སུ་ཡང་དག་པའི་ལྟ་བ་སྟོང་པ་ཉིད་མཐོང་ནས་དེ་ནི་ལམ་དེ་ཉམས་སུ་སྟོང་པ་ཉིད་ཀྱི་མཐོང་ནས་སྟོང་པ་ཉིད་ཀྱི་དོན་ཉམས་སུ་ལེན་པ་ལ་བརྟེན་ནས་སངས་རྒྱས་ཀྱི་གོ་འཕང་ཐོབ་པ་ནོག་ཞུས་ཏེ་ཡོད་ནོག། ད་དེ་ཚིག་འགྲེལ་སྤྱི་བཏང་བརྗོད་ན་དེ་བོ་ག་རེ་ཨ་ཟུག་གུ་གཞི་དབུ་མ་ལམ་དབུ་མ་འབྲས་བུ་དབུ་མ་ཟེར་ཏེ་གསུམ་ཀ་ཡོད་ནོག་ག་ལ། འདི་ལ་བསལ་བྱ་ཅི་ཡང་མེད། གཞག་པར་བྱ་བ་ཅུང་ཟད་མེད་ཞུ་ཅིག་དང་གཉིས་པ་གཞི་དབུ་མ། འདི་ལ་བསལ་བྱ་ཅི་ཡང་མེད། གཞག་པར་བྱ་བ་ཡང་དག་ཉིད་ལ་ཡང་དག་ལྟ་ཞུ་ཅིག་དང་གཉིས་པ་ལམ་དབུ་མ། ཡང་དག་མཐོང་ནས་རྣམ་པར་གྲོལ་ཞུ་ཅིག་དང་འབྲས་བུ་དབུ་མ་ཞུ་ཚུལ་གཞི་ལམ་འབྲས་གསུམ་གྱི་དབུ་མ་ཡོང་ང་ཞུ་ནོག། དེ་ཀ་ནས་ད་དེ་ཞུ་ན་མང་པོ་ཆ་རག། ད་འོ་དེ་ན་སྐྱོད་ད་ད་ང་ད་འོ་དེ་དྲི་མ་ཚང་མ་དེ་ནས་དྲི་མ་ཉོན་མོངས་པ་དང་ཤེས་བྱའི་སྒྲིབ་པ་སྒྲིབ་པ་ལ་སོགས་པ་དེ་འུན་དེ་ནས་ཨ་ཟུག་བ་དེ་འུན་ནང་ཨ་ཟུག་མེད་ཞུ་ནོག་ལ། རང་ངོས་ནས་གྲུབ་པ་མེད། དོན་དམ་པ་མེད། ཐ་སྙད་ཙམ་དུ་ཡོད་ཞུ་ཟེར་ན་སྐྱོད་ད། ཨ་ནི་དྲི་མ་མེད་པ། དྲི་མ་དང་བྲལ་བ་མེད་པ། དེ་ན་ཙོགས་དྲི་མ་མེད་པ་ཟེར་ན་དྲི་མ་དང་བྲལ་བ་མེད་པ། དག་ས་ཡི་ག་ཏེ་འོ་ཞུ་ཟེར་དུ་དྲི་མ་མེད་པ། དྲི་མ་དང་བྲལ་བ་ཞུ་ཟེར་དུ། དྲི་མ་དང་བྲལ་བ་ཞུ་ཟེར། དྲི་མ་དང་བྲལ་བ་ཞུ་མཁན་པོ་དྲི་མ་དང་བྲལ་བ་མེད་པ་ཞུ་ཟེར་དུ། ད་ཕྱག་དཔེ་ཁ་ཅིག་ན་དྲི་མ་དང་བྲལ་བ་གཅིག་པོ་མ་འདུག་ཡོད་མོ་ནི། ཡིན་ན་དྲི་མ་དང་བྲལ་བ་མེད་པ་ཟེར་མཁན་ཚིག་པོ་ཨ་ཟུག་མཛད་ན་ཁོ་ཡང་ཨ་ཟུག་གོ་ལོ་ལ་ཆ་བདེ་མོ་དང་དེ་དྲི་མ་དང་བྲལ་བ་མེད་པ་ཟེར་མཁན་པོ་ཁ་ང་དང་ཚིག་འགྲེལ་རྒྱབ་ཅེས་སང་ཅི་ཚེ་མེད་ན་བདེ་མོ་ཞིག་འདུག། ཡིན་ནའང་མང་པོ་ཞིག་ན་ཡང་དྲི་མ་དང་བྲལ་བ་གཅིག་པོ་ཡོད་ཅེས་འདུག། ད་དོན་དག་པོ་དྲི་མ་དང་བྲལ་བ་ཟེར་ན་དྲི་མ་དེ་དེ་ནས་རང་མེད་ན་རང་ངོས་ནས་གྲུབ་པ་རང་དབང་གིས་གྲུབ་པ་མེད་ཀྱག། ཐ་སྙད་ཙམ་དུ་ཡོད་ཀྱག། དེ་མེད་ན་དྲི་མ་བོ་རང་དབང་གིས་གྲུབ་པ་མེད་ན་དྲི་མ་དང་བྲལ་ཅེས་སང་མེད་ཀྱག། དྲི་མ་བོ་ཁྱེར་ཏེ་ན་རང་དབང་གིས་གྲུབ་པ་རང་ངོས་ནས་གྲུབ་པའི་དྲི་མ་ཞིག་པ་ཚེ་མེད་ན་དེ་རང་ངོས་ནས་གྲུབ་པའི་རང་བཞིན་གྱིས་གྲུབ་པའི་དྲི་མ་དེ་ཡང་དེ་ནི་དེ་ལས་བྲལ་དགོས་ཤེས་ཤིག་ཡང་མེད་ཀྱག། བྲལ་ཅེས་ཤིག་ཡང་མེད་ཀྱག། ཡིན་ན་ང་དང་དྲི་མ་ཡོད་ཀྱག་ཞུ་ན་དྲི་མ་ཡོད་ཀྱག། ཀུན་རྫོབ་ཐ་སྙད་ཙམ་དུ་དྲི་མ་ཡོད་ཀྱག། ཀུན་རྫོབ་ཐ་སྙད་ཙམ་དུ་དེ་ནི་ང་དང་དྲི་མ་དང་བྲལ་བ་ཟེར་མཁན་ཅིག་ཡོད་ཀྱག་ཟེར་ན་དྲི་མ་དང་བྲལ་ཅེས་ཡོད་ཀྱག། སངས་རྒྱས་ཅེས་ཡོད་ཀྱག། དྲི་མ་དང་བྲལ་ཟེར་མཁན་པོ་ད་ཅི་ཞུ་མཁན་ཙོགས་ཀུན་རྫོབ་ཐ་སྙད་ཙམ་དུ་དྲི་མ་དང་བྲལ་བ་མ་བརྟགས་མ་དཔྱད་པའི་ངོས་ནས་དྲི་མ་དང་བྲལ་ཅེས་ཡོད་ཀྱག། བརྟགས་ཤིང་དཔྱད་པའི་ཚེ་དྲི་མ་དང་བྲལ་ཟེར་ཅེས་ཤིག་མ་ནི་ཡོང་བ་མ་ནོག་ཟེར། ཅི་ཕི་ཟེར་ན་དྲི་མ་རང་དབང་གིས་གྲུབ་པ་མེད་ཀྱག། དྲི་མ་ཁོ་རང་རང་དབང་གིས་གྲུབ་པ་རང་ངོས་ནས་གྲུབ་པ་མེད་ན་དྲི་མ་དང་བྲལ་བའང་དེ་ཡང་ཡོང་ཅེས་མེད་ཀྱག་ཞུ། སྒྲིབ་པ་མེད་པ་གང་བ་མེད་པ་ཞུ་ཟེར། ད་ཡང་དེ་གཉིས་ཀ་མཉམ་པོ་ཞུ་ནོག། སྒྲིབ་པ་མེད་པ་ཞུ་ཅེས་དང་མཉམ་པོ། སྒྲིབ་པ་མེད་པ་ཞུ་ཅེས་དང་མཉམ་པོ་དེ་དྲི་མ་བོ་མེད་ཀྱག། དྲི་མ་བོ་དང་བྲལ་ཅེས་མེད་ཀྱག། དེ་ན་ཙོགས་ས་དེ་དྲི་མས་ང་དང་བཏུམས་ཏེ་དྲི་མས་ང་དང་ཨ་ཟུག་ཅོ་ཅེས་ཡང་མེད་ཀྱག། དྲི་མས་ང་དང་སྒྲིབ་ཅེས་སང་མེད་ཀྱག། དྲི་མ་བོ་ཁོ་རང་མེད་པ་དྲི་མས་སྒྲིབ་ཅེས་ཟེར་མཁན་བོ་མེད་ཀྱག། ཐ་སྙད་ཙམ་དུ་ཀུན་རྫོབ་ཐ་སྙད་ཙམ་དུ་སྒྲིབ་ཅེས་ཟེར་མཁན་ཅིག་ཡོད་ཀྱག་པ་ཡིན་ན་ང་དང་དྲི་མས་བཏུམ་ཅེས་བོའང་དེ་ནི་དོན་དམ་རང་དབང་བ་རང་ངོས་ནས་དེ་ནི་དེ་ དྲི་མ་བོ་ནི་ང་དང་སྒྲིབ་ཅེས་ཡང་མེད་ཀྱག། དྲི་མས་སྒྲིབ་ཟེར་ཅེས་ཡང་མེད་ཀྱག། ཡིན་ན་ཀུན་རྫོབ་ཐ་སྙད་ཙམ་དུ་དྲི་མས་སྒྲིབ་པ་དེ་ཡོད་ཀྱག་ཞུས་ཟེར་ན་ཧ་ལ། སྒྲིབ་པ་མེད་པ་གང་བ་མེད་པ་ཞུས་ཚིག་དང་ཉེ་པོ་དེ་སྒྲིབ་པ་མེད་ན་དེ་སྒྲིབ་པ་དེ་ནས་བྲལ་ཏེ་ཡ་སངས་རྒྱས་ཀྱི་གོ་འཕང་ཐོབ་ཅེས་དང་ཡར་རྒྱས་ཆ་ཅེས་དང་རྒྱས་པ་ཆ་ཅེས་གོང་ནས་གོང་དུ་འཕེལ་ཅེས་སང་མེད་ཀྱག། དྲི་མ་དེ་མེད་པ་ཡིན་ཙང་དེ་དྲི་མ་བོ་རང་དབང་གིས་གྲུབ་པ་མེད་ཀྱག། རང་དབང་གིས་གྲུབ་པའི་རང་ངོས་ནས་གྲུབ་པའི་དྲི་མ་དེ་དེ་ལས་བྲལ་ནས་ཡང་ང་དང་རྟོགས་པ་གོང་ནས་གོང་དུ་འཕེལ་ཅེས་ཞུ་ན་ཡ་མྱང་འདས་སངས་རྒྱས་མྱང་འདས་ཀྱི་གོ་འཕང་ཐོབ་ཅེས་ཟེར་དང་དེའང་དེ་ནི་ང་དང་རང་དབང་ནས་གྲུབ་པ་རང་དབང་གིས་གྲུབ་པ་མེད་ཀྱག། ཡིན་ན་ཀུན་རྫོབ་ཐ་སྙད་ཙམ་དུ་འོ་ད་དེ་ཙོགས་སེ་རྣམ་གཞག་འཐད་ད་ནོག། དེ་ཙོགས་སེ་རྣམ་གཞག་འཐད་པ་ཡོད་ཀྱག། དེ་ཙོགས་སེ་རྣམ་གཞག་པོ་ང་དང་ཡོང་ང་ནོག་ཞུས་ཟེར་ན་ཧ་ལ། ད་ཡིའུ་མང་པོ་ཆེར་བ་ལ་མང་པོ་ཞུ་ན་ད་འུ་ཟུག་ཤིན་ད་དོན་དག་སྙིང་པོ་ཅི་ཞུས་ཟེར་ན་ཞུ་ན་ཡིན་ན་མང་ཆེ་བ་ང་དང་དོན་དམ་དུ་མེད་ཐ་སྙད་དུ་ཡོད་ཞུ་མཁན་པོ་མདོར་ན་ཆོས་ཐམས་ཅད་རང་དབང་བ་རང་ངོས་ནས་གྲུབ་པ་མེད་ཀྱག། ཆོས་ཐམས་ཅད་གཅིག་གཅིག་ལ་བརྟེན་ནས་འབྱུང་མཁན་མ་གཏོགས་མ་བརྟེན་པ་འབྱུང་མཁན་མེད་ཀྱག་ཞུས་ཟེར་ན་ཡི་དོན་དག་སྙིང་པོ་ཡི་ཚང་མའི་ཚིག་པའི་ཚིག་ཚང་མའི་སྙིང་པོ་ད་རང་ངོས་ནས་གྲུབ་པ་རང་དབང་གིས་གྲུབ་པ་མེད་ཀྱག། དེ་ན་ཚོགས་པ་ད་ཅི་ཞུ་མཁན་ཚོགས་པ་རྩ་བ་ཤེས་རབ་པའི་ཚིག་ཡིན་ན་དེ་ནི་ང་དང་གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་པ་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ་གསུངས་མཁན་ནང་བཞིན་དེ་ན་ཚོགས་ས་རྒྱལ་བ་ཙོང་ཁ་པ་ཆེན་པོས་ངོ་བོས་གྲུབ་ན་དེ་གྲུབ་པ་རྒྱུ་དང་རྐྱེན་ལ་ཐོབ་པ་འགལ་ཞུ་མཁན་ཚོགས་ས་དེ་ཚོགས་ཚང་མའི་ཀ་ཚིག་གུན་ན་བསམ་བློ་ཏན་ཏན་ས་ལ་ང་དང་བློ་ཡུལ་དེ་འཆར་ཅེས་ཤིག་དང་དེ་ཟུག་ཤིག་ཏན་ཏན་ལ་ཡོང་ཅེས་སོང་ས་མ་ལ་ཧ་ལ། དེ་ན་ཚོགས་ས་རྗེ་བཙུན་བྱམས་པ་མགོན་པོའི་མངོན་རྟོགས་རྒྱན་ནས་ན་འདི་ལ་བསལ་བྱ་ཅི་ཡང་མེད། བཞག་པར་བྱ་བ་ཅུང་ཟད་མེད། ཡང་དག་ཉིད་ལ་ཡང་དག་ལྟ། ཡང་དག་མཐོང་ནས་རྣམ་པར་གྲོལ་ཟེར་ཏེ་གཞི་ལམ་འབྲས་གསུམ་གྱི་དབུ་མ་བསྟན་པའི་སྐབས་པ་གཞིའི་དབུ་མ་བསྟན་པའི་སྐབས་པ་ག་ཟུག་ཞིག་ཏུ་འདི་ལ་བསལ་བྱ་ཅི་ཡང་མེད། བཞག་པར་བྱ་བ་ཅུང་ཟད་མེད་ཟེར་མཁན་ནི་ཚིག་གུན་ན་བསམ་བློ་སལ་དགོས་ཤེས་པོ་མ་ཁག་ཅན་ཡིན་ག་ར་ལ། སྐྱོད་པ་དོན་དག་སྙིང་པོ་དེ་ནི་ང་དང་ཀུན་རྫོབ་ཐ་སྙད་ཙམ་དུ་དེ་ནི་ང་དང་དྲི་མ་དང་ཅི་ཟེར་ཞེ་ན་ང་དང་ཀུན་རྫོབ་ཐ་སྙད་ཙམ་དུ་དེ་ནི་ང་དང་ད་ཅི་ཞུ་མཁན་ཚོགས་ས་དེ་ནི་མཚན་ཉིད་མེད་པ་མ་སྐྱེས་པ་མ་འགགས་པ་དྲི་མ་མེད་པ་དྲི་མ་དང་བྲལ་བ་མེད་པ་བྲི་བ་མེད་པ་གང་བ་མེད་པ་ཟེར་མཁན་ཚང་མ་ཀུན་རྫོབ་ཐ་སྙད་ཙམ་དུ་ཡོད་ཀྱག། ཡིན་ན་དོན་དམ་རང་དབང་བ་རང་ངོས་ནས་གྲུབ་པའི་རང་བཞིན་གྱིས་གྲུབ་པའི་དེ་ཚོགས་ཚང་མ་པ་ཚེ་མེད་ཀྱག་ཞུ་ཟེར་ན་ཡིན་ཟེར། ཨན་ཅེས་སི་མཆོད་བྱ་གཙོ་བོ་འོ་དེ་བོ་ནོག། ད་དེ་མཐོང་ལམ་གྱི་སྐབས་སུ་རྣམ་ཐར་སྒོ་གསུམ་གྱི་སྒོ་ནས་དེ་ཉམས་སུ་ལེན་ཟེར་ཏེ་ཞུ་ནོག་ལ། ད་འུ་ཟུག་ཞིག་ཡིན། ད་དེ་དང་འབྲེལ་ལོ་ཐོག་ནས་ཐོ་རེ་ནས་ཡིན་ན་སྐོར་ལ་མང་ཆེ་ང་དང་དེ་ན་ཀུན་རྫོབ་ཐ་སྙད་དང་དོན་དམ་དང་དེའི་སྐོར་ལ་ཀྱང་ཞུ་ཅེས་སུ་དེ་ན་ཡིན་ན་ཡང་རྟོགས་གཞི་དེ་བསྟན་སྟངས་སོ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 ་སྐྱེ་མཆེད་12། བདེན་པ་བཞི། དེ་ནས་ང་དང་ཡན་ལག་12་དེ་ཚང་མའི་ཀ་ཨ་ཟུག་གོ་ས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 ོ་ཕན་ནོག་པ། དོན་དག་སྙིང་པོ་དེ་ནས་ང་དང་སྟོང་པ་ཉིད་པོ་ཁྱེར་ཏེ་ན་དོན་དམ་རང་དབང་བ་རང་ངོས་ནས་གྲུབ་པ་དང་རང་བཞིན་གྱིས་གྲུབ་པའི་ཆོས་མེད། ཀུན་རྫོབ་ཐ་སྙད་ཙམ་དུ་ཡོད་ཟེར་མཁན་པོ་གཙོ་བོ་བསྟན་ཅེས་པོ་དེ་བོ་ནོག། ད་དེ་བསྟན་སྟངས་འོང་གོ་ལ་བསྟན་སྟངས་ན་མི་སྣ་ཚོགས་ཤིག་ག་ནས་བསྟན་དེ་ན་མ་གཏོགས་གཞན་དེ་ན་འོ་ཨ་ཟུག་སྐྱོད་ད་ནོག། ད་དེ་ནས་ཡང་ང་དང་ཐོ་རེ་ནས་ཡང་ཡི་ཐོག་ཞིབ་གསལ་བཅོས་སེ་ཞུ་ཅེས་སེ་ཡ་ཟུག་ཡོང་ངིན། དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ། དེ་ནས་ཚར་པོ་ཟུག་ཤིན།